नमस्कार दर्शक बंधु रिनी कुकिंग किचन को आपण समस्त को स्वागत। आज आमे बनेइबा ओडिशार पारंपरिक आउ प्रथमाष्टमी रे घरे घरे बनुथिबा एंडुरी पिठा बा हळदी पत्र पिठा। एइठी आपण माने देखिकी जानि पारुथिबे एंडुरी पिठा केते नरम बनिची, जालीदार आउ स्पंजी बनिची। तो वीडियो को फुल देखंतु। रेसिपी भल लागिले वीडियो को लाइक करंतु, शेयर करंतु। आ चैनल रे जदि आपण माने नुआ ताहाले प्लीज चैनल को सब्सक्राइब करंतु। एंडुरी पिठा बनेइबा पई प्रथमे आमे बेटर किंबा आण प्रस्तुत करिबा। आपण माने ग्लास, गिना बा कप सेट करंतु जेउथिरे बिरी चाउल को मापिकी नेबे। एइटी मु गोटे कप रे 2 कप नुआ अरुआ चाउल नेइची। एमितिरे प्रथमाष्टमी रे नुआ चाउल आउ नुआ बिरी रे पिठा बना जाइथाए। आपणक पाखरे जदि नुआ अरुआ चाउल बिरी नाही तेबे आपण पुरुना अरुआ चाउल बिरी रे मध्य एई पिठा बनै पारिबे। जेउ कप रे चाउल को मापिकी नेइची सेई सेम कप रे बिरी मापिकी नेइची। एइठी आपणक पाखरे जदि चपा लगा बिरी अछि तो आपण सेईटा को मध्य नै पारिबे। एइठी चपा छडा बिरी गोटे कप नेइची आउ गोटे मुठा पाखापाखी हब अधिक बिरी नेइची। टोटाल मु 2 कप अरुआ चाउल पाई गोटे कप आउ 1/4 कप बिरी नेइची। तो पिठा को नरम आउ स्पंजी करिबा पाई आमे जेतिकी चाउल तार अधारु टिके अधिका बिरी नेबा। एबे भल भाबरे बिरी चाउल को 4 रु 5 थर धोई नेइची। एथिरे पानी देइकी याकू कभर करिकी 5 रु 6 घंटा पर्यंत बतुरीबा पई छाड़ी दबा। 4-5 घंटा परे एइठी चाउल भल भाबरे बतुरी जेइची। एबे चाउल को छाणी नेबा, तार एक्स्ट्रा पानी जेते बाहर करी नेबा। फैन तले जेकोनोसी गोटे कॉटन कपड़ा रे चाउल को देबा, ताकू चारि पटरे खेलेई देबा। एइठी जेमिति वीडियो रे देखौची ताकू सुखिया पई आधा घंटा बा 30 मिनिट छाड़ी देबा। एइठी आधा घंटा परे देखंतु चाउल ऊपर जो एक्स्ट्रा पानी लागिथिला सुखी जेइची आउ चाउल भितरटा ओदालिया अछि। एइठी चाउल को खरारे सुखेइबेनी, फैन तले सुखेइबे आउ चाउल को अधिक सुखेइबेनी। टिके एमिति ओदालिया रखिबे, हेले पिठा पूरा परफेक्ट बनिबो। हमर बिरी भी बतरी जेइची। तो एइठी बिरी बतरीला बेले हाफ चामच मेथी दाना देइथिली। प्रथम रे चाउल को चूना करिबा। बिना पानी देइकी चाउल को बाटी नेबा। चाउल को पूरा फाइन करिबानी, टिके दरदरिया करी बाटी नेबा। चाउल जेमिति धरिले टिके सुजी दाना धरिला परी लागिबो। चाउल को बाटी सारिला परे गोटे चालुनी रे ताकू चलेई नेबा। जेउटा भल भाबरे चूना होई नथिबो ताकू आउ थरे बाटी नेबा। एमिति करी सबु चाउल को चूना करी नेबा। एइठी देखंतु सबु चाउल को चूना करी नेइची। एबे बिरी को बाटीबा। एई जेउ बिरी बतुरेई थिले ना, सेई पानी रे ही बिरी को चिकन आउ बहलिया करी बाटीबा। एइठी मु बिरी को चिकन आउ बहल करी बाटी नेइची। एबे बिरी को गोटे डायरेक्शन रे 5 रु 6 मिनिट फेंटी नेबा। एही परी हातरे फेंटिले आमर बेटर किंबा आणटा भल भाबरे फर्मेंट हेबो बा फुलिबो। एइठी बिरी को 5 रु 6 मिनिट फेंटिबा परे देखंतु केते बढ़िया भाबरे फेण आसीची। जेतेबेले बिरी हल्का लागिबो बा पानी रे पकेइले ऊपर को भासीबो तो जानिबे बिरी भल भाबरे फेणी हेला। एबे गोटे बड़ जगह रे बिरी को रखिबा, जहा द्वारा आमर आण को फुलिबा पई सफिशिएंट जगह मिलिबो। तो एबे बिरी रे अल्प अल्प करी चूना देइकी मिसेई नेबा। एमिति चाउल को चूना करिकी देले बेटर पानिया हेबनी आउ पिठा भल बनिबो। एइठी बेटर बा आण टिकिए बहलिया लागिले बिरी बतुरा पानी अल्प अल्प देइकी मिसेइबा। एबे सबु चाउल चूना को देई देबा आउ 1 रु 2 मिनिट फेंटी नेबा। एमिति आण को फेंटिले पिठा एकदम हल्का बनिबो। एइठी बेटर को 2 मिनिट फेंटी नेलिनी आउ बेटर बा आण पूरा चिकन हेइनी, टिके दरदरिया अछि। तो एइठी देखंतु फाइनल थिकनेस आमर बेटर रो एई बोली बहलिया रहिबा दरकार। सबु बेले मने रखिबे एंडुरी पिठार बेटर बिल्कुल भी पानिया करिबेनी, बहलिया रखिबे, नहले हळदी पत्र रे पिठा को बनेइबा बेले तळकू बही आसीबो। एबे एथिरे स्वाद अनुଯାयी लूण देबा, ताकू भल की मिक्स करी नेबा।
ଏବେ ବେଟରକୁ ଫୁଲିବା ପାଇଁ ବା ଫର୍ମେଣ୍ଟ କରିବା ପାଇଁ ଯଦି ଶୀତ ଦିନରେ ବନଉଥିବେ ହେଲେ 10ରୁ 12 ଘଣ୍ଟା ଛାଡ଼ିବେ, ଆଉ ଯଦି ଖରା ଦିନରେ ବନଉଥିବେ 6ରୁ 7 ଘଣ୍ଟା ଛାଡ଼ିବେ। ତ ଏବେ ଆମର ପୁରକୁ ପ୍ରସ୍ତୁତ କରିବା। ଆଜି ମୁଁ ପରିବାରେ ପୁର ବନେଇବି, ଆପଣମାନେ ନଡ଼ିଆରେ ବି ବନେଇ ପାରିବେ। 2ଟି ଆଳୁର ଚୋପାକୁ ଛଡ଼େଇକି ଛୋଟ ଛୋଟ କରି କାଟି ନେଇଛି। 4-5ଟି ଫୁଲକୋବି ପାଖୁଡ଼ା ନେଇଛି। ଗୋଟେ ଛୋଟ କ୍ୟାପ୍ସିକମ୍ ବା ସିମଲା ଲଙ୍କା ନେଇଛି। ଗୋଟେ ଛୋଟ ଗାଜର ନେଇଛି। 6ରୁ 7ଟି ବିମ୍ ନେଇଛି। ବନ୍ଧାକୋବି ଛୋଟ ଖଣ୍ଡେ ନେଇଛି। ଗୋଟେ ଛୋଟ ଗିନା କଞ୍ଚା ମଟର ନେଇଛି। ଏଇ ସବୁ ପରିବାକୁ ଛୋଟ ଛୋଟ କରି ମୁଁ କାଟି ନେଇଛି। ଆପଣଙ୍କୁ ଏଇ ପରିବା ଭିତରୁ ଯେଉଁ ପରିବା ପସନ୍ଦ ନାହିଁ ଆପଣ ସ୍କିପ୍ କରିପାରିବେ। ଏଇଠି କଡ଼େଇରେ ଗୋଟେ ବଡ଼ ଚାମଚ ରିଫାଇନ୍ ତେଲ ଦେଉଛି। ତେଲ ଗରମ ହେଲା ପରେ ଗୋଟେ ଚାମଚ ସୋରିଷ ଦେଉଛି। ସୋରିଷ ଫୁଟିଗଲା ପରେ 1 ଇଞ୍ଚର ଅଦାକୁ ଗ୍ରେଟ୍ କରିକି ଦେଉଛି। ଗୋଟେ ବଡ଼ ସାଇଜର ପିଆଜକୁ ଛୋଟ ଛୋଟ କାଟି ନେଇଛି ତାକୁ ଦେଉଛି। ଯଦି ଆପଣଙ୍କୁ ପିଆଜ ପସନ୍ଦ ନାହିଁ ଆପଣ ସ୍କିପ୍ କରିପାରିବେ। ଏଇଠି ପିଆଜ ହାଲକା ଭାଜି ହେଲାଣି। ଏବେ ଆଳୁକୁ ଦେବା ଆଉ 1 ମିନିଟ୍ ହାଇ ଫ୍ଲେମ୍ରେ ଭାଜିବା। ଯେହେତୁ ଆମେ ଗ୍ୟାସର ଫ୍ଲେମ୍କୁ ହାଇରେ ରଖିଛୁ ତ ଆଳୁକୁ ଭାଜୁଥିବେ, ତାକୁ ଛାଡ଼ିବେନି ନହେଲେ ତଳରୁ ଲାଗିଯିବ। ତ ଆଳୁ ଯେତେବେଳେ 50% ସିଝିଗଲା ପରେ ଏବେ ସବୁ ପରିବାକୁ ଦେବା ଆଉ 1 ମିନିଟ୍ ହାଇ ଫ୍ଲେମ୍ରେ ତାକୁ ଭାଜି ନେବା। 1 ମିନିଟ୍ ଭାଜି ହେଲା ପରେ ହାଫ୍ ଚାମଚ ହଳଦୀ ଗୁଣ୍ଡ, ଗୋଟେ ଛୋଟ ଚାମଚ ଲଙ୍କା ଗୁଣ୍ଡ ଆଉ ହାଫ୍ ଚାମଚ ସାଧା ଲୁଣ, ହାଫ୍ ଚାମଚ କଳା ଲୁଣ। ଏଇଠି କଳା ଲୁଣ ନିଶ୍ଚୟ ଦେବେ, ତାର ଟେଷ୍ଟ ଭଲ ଲାଗିବ। ଗୋଟେ ଛୋଟ ଚାମଚ ଗରମ ମସଲା ଗୁଣ୍ଡ ଦେଉଛି। ଏଇ ସବୁକୁ ଭଲ ଭାବରେ ଭାଜି ନେବା। ଏବେ ଗ୍ୟାସର ଫ୍ଲେମ୍କୁ ମିଡ଼ିୟମ୍ କରିକି କଭର କରିଦେବା। ମଝିରେ ମଝିରେ ଚେକ୍ କରୁଥିବା ଆଉ ତାକୁ ଗଳଉଥିବା। ଗଳେଇ ସାରିଲା ପରେ ତାକୁ କଭର କରିଦେବା। ଏଇଠି ଦେଖନ୍ତୁ ପରିବା ସବୁ ଭଲ ଭାବରେ ସିଝିଗଲାଣି। ଏଇଠି ଆପଣ କଞ୍ଚା ଆଳୁ ବଦଳରେ ସିଝା ଆଳୁ ବି ନେଇପାରିବେ। ଯେତେବେଳେ ପରିବା ସବୁ ଭଲ ଭାବରେ ସିଝିଯିବ ସେତେବେଳେ ସିଝା ଆଳୁକୁ ଦେଇକି ଟିକିଏ ଭାଜି ନେବେ। ଏବେ ଗୋଟେ ଚାମଚ ଚାଟ୍ ମସଲା ଦେବା ଆଉ ତାକୁ ଗୋଳେଇ ନେବା। ଲାଷ୍ଟରେ କଟା ଧନିଆ ପତ୍ର ଦେଇକି ମିକ୍ସ କରି ନେବା। ଏଇଠି ଆମର ପୁର ରେଡ଼ି ହେଇଗଲା। ତ ଦେଖନ୍ତୁ ଆମର ପୁର କେତେ ବଢ଼ିଆ ଦେଖାଯାଉଛି। ଏଇଠି ଦେଖନ୍ତୁ 10 ଘଣ୍ଟା ପରେ ବେଟର କେତେ ବଢ଼ିଆ ଫୁଲି ଯାଇଛି ଆଉ ବଢ଼ିଆ ଭାବରେ ଫର୍ମେଣ୍ଟ ହେଇଛି। ଏଇପରି ହେଲେ ପିଠା ଆମର ଭଲ ବନିବ। ଯେହେତୁ ଆମେ ବେଟରରେ ଆଗରୁ ଲୁଣ ଦେଇଥିଲେ, ଏଠାରେ ଆମେ ବେଟରକୁ ବେଶୀ ଗଳେଇବା ନାହିଁ, ହାଲକା ହାତରେ ଗଳେଇବା, ନହେଲେ ଯେଉଁ ଏୟାର ବବଲ୍ସ ସବୁ ଆସିଛି ସେସବୁ ଖରାପ ହୋଇଯିବ ବା ଦବିଯିବ। ପିଠା ଆମର ଆଉ ସ୍ପଞ୍ଜି ବନିବ ନାହିଁ। ବେଟର ଆମର ଏଇଭଳିଆ ବହଳିଆ ରହିବା ଦରକାର। ଏଣ୍ଡୁରି ପିଠାର ମେନ୍ ଜିନିଷ ହେଉଛି ହଳଦୀ ପତ୍ର। ଯଦି ହଳଦୀ ପତ୍ର ନଥିଲେ ଆପଣ କଦଳୀ ପତ୍ରରେ ବନେଇ ପାରିବେ, କିନ୍ତୁ ହଳଦୀ ପତ୍ରର ବାସ୍ନା ହିଁ କିଛି ଅଲଗା ଲାଗିଥାଏ। ଏଇଠି ହଳଦୀ ପତ୍ରକୁ କାଟିକି ଭଲ ଭାବରେ ଧୋଇ ନେଇଛି। ଏଇଠି ମୁଁ ପିଠାକୁ ସିଝେଇବା ପାଇଁ 2ରୁ 3 ଗ୍ଲାସ୍ ପାଣି ଦେଇଛି ଆଉ ପାଣି ଗରମ ହେଲା ପରେ ଗୋଟେ ଜାଲି ନେଇଛି। ଆପଣ ଚାହିଁଲେ ଇଟିଲି ଛାଞ୍ଚରେ ପିଠାକୁ ସିଝେଇ ପାରିବେ। ତ ଏବେ ଫ୍ଲେମ୍କୁ ମିଡ଼ିୟମ୍ କରିକି ପାଣିକୁ ଫୁଟିବା ପାଇଁ ଛାଡ଼ିବା। ଏପଟେ ଗୋଟେ ହଳଦୀ ପତ୍ରରେ ଅଳ୍ପ ବେଟର ଦେଇକି ଚାରିପଟେ ଲଗେଇ ଦେବା। ଆପଣମାନେ ପିଠାକୁ କେତେ ପତଳା କେତେ ମୋଟା ବନେଇବେ ସେଇ ହିସାବରେ ବେଟରକୁ ଦେବେ। ଏବେ ପୁରକୁ ମଝିରେ ଦେବା। ଟିକିଏ ଅଧିକ କରି ପୁର ଦେବା ଯେମିତି ପିଠା ଖାଇବା ପାଇଁ ଭଲ ଲାଗିବ। ଏବେ ଆମେ ସମାନ ଭାବରେ ପତ୍ରକୁ ଫୋଲ୍ଡ କରିନେବା ଆଉ ଚାରି ସାଇଡରେ କଭର କରିନେବା ଯେମିତି ଆମର ପୁର ବାହାରକୁ ବାହାରି ନ ଆସେ। ଏପଟେ ପାଣି ଗରମ ହେଲାଣି। ଏବେ ଆମେ ଗୋଟେ ଗୋଟେ ପିଠାକୁ ଏମିତି ବନେଇକି ରଖିବା। ଅଧିକ ପିଠା ସିଝିବା ପାଇଁ ଦେବେନି, 4ରୁ 5ଟା ପିଠା ଦେବା। ଏବେ କଭର କରିକି 15ରୁ 20 ମିନିଟ୍ ପର୍ଯ୍ୟନ୍ତ ସିଝିବା ପାଇଁ ଛାଡ଼ିବା। ଫ୍ଲେମ୍କୁ ମିଡ଼ିୟମରୁ ହାଇରେ ରଖିବା। ଏଇଠି ଦେଖନ୍ତୁ 20 ମିନିଟ୍ ପରେ ଦେଖଉଛି। ପିଠା ସିଝିଛି କି ନାହିଁ ଜାଣିବା ପାଇଁ ଛୁରୀରେ ଚେକ୍ କରିନେବା। ଦେଖନ୍ତୁ ଛୁରୀ ପୁରା କ୍ଲିନ୍ ଅଛି। ଆଉ ନହେଲେ ପିଠାରୁ ହଳଦୀ ପତ୍ରକୁ ଟିକିଏ କାଢ଼ିବେ। ପିଠାରୁ ଯଦି ପତ୍ର ଛାଡ଼ି ଯାଉଥିବ
ହେଲେ ଜାଣିବେ ପିଠା ଆମର ସିଝିଗଲାଣି। ଏବେ ସବୁ ପିଠାକୁ ବାହାର କରିନେବା। ଏବେ ନଡ଼ିଆ ପୁର ଦେଇକି ବନେଇବା। ତ ପିଠାକୁ ସେଇ ସେମ୍ ପ୍ରୋସେସ୍ରେ ପୁର ଦେଇକି ବନେଇବା। ତ ସବୁବେଳେ ମନେ ରଖିବେ ଯେତେବେଳେ ପିଠା ବନେଇବେ ପୁର ସବୁବେଳେ ଅଧିକ ଦେବେ, ହେଲେ ପିଠାର ଟେଷ୍ଟ ଭଲ ଲାଗିବ। କେତୋଟି କଥାକୁ ଆପଣମାନେ ଯଦି ଧ୍ୟାନ ଦେବେ ହେଲେ ଆପଣଙ୍କର ପିଠା ମଧ୍ୟ ପରଫେକ୍ଟ ବନିବ। ଏଇ ପ୍ରୋସେସ୍ରେ ଆପଣମାନେ ବନାନ୍ତୁ। କେମିତି ଲାଗିଲା ନିଶ୍ଚୟ କମେଣ୍ଟ କରି ଜଣାନ୍ତୁ। ନମସ୍କାର।